ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ሔለል ኦክቶበር ሰነት 2025 ዱሉይ ለዐለ አክባር እቀርብ እግልኩም። ከሰልፍ አርእስ አክባር። ዲብ ምዴርየት ሞልቄ አዝረአት ዲብ ሓለት ሰኔት ክምሰል ሀላ ትሸርሐ። እድንያይት አምዕል መራቀበት ሕማም መሸርዐን ትዘከረት። ዲብ አቁርደት እግል ሰብ መአሰሳት ከደማት ስያሐት መሓደረት ተህየበት። ምን አክባር ካርጅ፣ ፖላንድ ናይ ሓዚ ሰበብ ሐረካተ እግል ትእዘብ ምኑ ሃንጋሪ ሐዘረት። መክተብ ድፋዕ አሜሪከ በህለት ፔንታጎን ሸሪከት አስላሕ ዐዱ ፈርያተን እግል ልወቅላ ቀራር ሓለፈ። ህንድ ወሩስያ ተድሪብ ሕበር ለአነብታ። ምን አርእስ አክባር ዲብ ተፋሲሉ። ዲብ ምዴርየት ሞልቂ ዲብ ሐድ 14,000 ሄክታር ለዘርአ አካል ዲብ ደረጀት ሰኔት ክምሰል ሀላ፣ መስኡል ዐማር ብቅል አሰይድ ካሕሳይ ማነ ሸርሐ። ዲብ ከረም ዮም ዓመት እብ ደረጀት ምዴርየት እግል ልትሐረስ ስቱት ምነ ለዐለ 15,414 ሄክታር ዝያድ 9 ምእታይት ክምሰል ተሐረሰ እንደ ሐበረ፣ ዝላም እንደ አከረት ዲብ ክፍለት ወርሕ ጁላይ ሰበት አንበተት ለሐርስ ለቅዱም መደረት ክምሰል ጀሬት እቱ፣ ምናተ ዝላም ክምሰል አንበተት ቅያስ ወመትመዳት ሰኒ ሰበት ዐለ እግላ ለበዝሐ ዝርአት ክምሰል ዐረ አፍሀመ። መካሪት ምድር ናይለ ምዴርየት እግል ዘበናይ አግቡይ ሐርስ ውጡይ ሰበት ኢኮን፣ ምድር ርሒብ እብ መርያት ክምሰል ተሐረሰ ለአፍሀመ አሰይድ ካሕሳይ፣ ምን ክፍለት ወርሕ ጁላይ አስክ ወርሕ ሰብተምበር፣ ካፍየት ዝላም ሰበት ዘልመት አዝርአት ዲብ ደረጀት ወሊድ ወሸዌት ክምሰል ሀላ ሐበረ። መስኡል መክተብ ሐርስ እተ ምዴርየት አሰይድ መልአከ ወልደሚካኤል እብ ጀሀቱ፣ ዝላም እንዴ ደንገረት አንበቶት ፈርሀት ካልቀት ምንመ ዐለት፣ ሐረ ላኪን ዝላም ካፍየት ሰበት መጸት፣ አዝርአት ሐርስ ሐር ወመሸፈል ንዋይ ዲብ ደረጀት ሰኔት ክምሰል ሀለ አብርሀ። ለሰብ ምህነት ሐርስ ዲብ ደንጎበ አዝርአት ባጽሐ ለሀለ ደረጀት ሀመለ ሰበት ኢትክህል፣ ወዝላም አውል እግል ትምጸእ ሰበት ቀድር፣ እክል አስክ ለአቴ ካድም ትሩድ ወመታብዐት እግል ሊደው፣ ክምሰልሁመ ክሎም እክሎም ለቅዱም እግል ለአቱ ወቃንጪ ወሰዐርመ እብ ዋጅብ እግል ልዕጨዶ ትፋነ። 28 ሰብተምበር እድንያይት አምዕል መራቀበት ሕማም መህረሽ አው መሸርዐን ማሌ ዲብ አስመረ ትዘከረት። ዝያድ ተፋሲል እሊ ከበር ምን መንሱር ዐስማን ልተላሌ። 28 ሰብተምበር እድንያይት አምዕል መራቀበት ሕማም ከልብ ሽርዑን። ሕማም ከልብ ሽርዑን እግል ልትከረዕ አነ ወእንቱም አዜ እብ ሕበር ምስዳር ንንሰእ እብ ለትብል ስቅራት እት ዮም 30 ሰብተምበር እብ ደረጀት ወጠን ዲብ አስመረ ትዘከረት። ዲብ ውዛረት ሐርስ ምዲር ዓም ቅስም ኤክስቴንሽን ሐርስ አሰይድ ሰመረ አምለሶም እት ለአስመዐያ ከሊመት፣ እት ለሐልፈ ሰማን ሰነት እብ ለገብአ አትፋዘዖት ወፊራሮ ፍድኢት ዲብ መራቀበት ሕማም ከልብ ሽርዑን መትቀዳም ክም አምጽአ እንደ ሐበረ፣ እብ ለትረከበት ዐውቴ እንደ ኢንትሀመል፣ እግል ለሔሰት ክድመት እግል ንትበገስ ወጅብ እት ልብል አትፋቀደ። መክተብ መነዘመት ነብረ ወሐርስ ዲብ ኤረትርያ እንደ ወከለ ከሊመት ለአስመዐ አሰይድ አስገዶም ተወልደ እብ ጀሀቱ፣ እድንያይት አምዕል መራቀበት ሕማም ከልብ ሽርዑን ፈዛዐት ሙጅተማዕ እግል ትትወቀል ወምስዳር ሕበር እግል ልትነሳእ ለገብእ ጅህድ መዳሊትና ለነአክድ ዲበ ክምተ ሐበረ። ዲብለ በርናምጅ ሕማም ከልብ ሽርዑን እግል ራቀቦት ዲብ ኤረትርያ ገብእ ለሀላ ወራታት ወመትቀዳም ለረከዛ ስስ ወረቀት ሕፍዝ እብ ሰብ መቅደረት ውዛረት ሐርስ፣ ውዛረት ዓፍየት ወእዳረት አቅሊም ምግብ ትቀደመ። ዲብ ውዛረት ሐርስ ምዲር ፈርዕ ዓቅቢት ዓፍየት ሔዋን ወብቅል ዶክተር ዮናስ ወልዱ እት ለቀደመያ ናይ መከለሲ ከሊመት፣ ሕማም ከልብ ሽርዑን ምን ዐድና እስክ ሰነት 2030 እግል ልብዴ ስታቲብ እንደ ፈግረ እግሉ ልሸቀ እቡ ክም ህለ እንደ ሐበረ፣ ምን ሰነት 2015 እስክ ሰነት 2025 ዲብ መዳይን ወብሩር ለገብአት ፊራሮ ፍድኢት አክላብ ፍገሪት ሰኔት ክም ዐለት እለ ሸርሐ። ዲብለ በርናምጅ ዝክረት ውቁላም ሰብ ሰልጠት ውዛራት፣ ወካይል መአሰሳት መነዘመት ምጅልስ ቅራን፣ ወካይል ኩልያት፣ ሰብ መቅደረት ወዐዙመት ለገብአት እግሎም ሓድራም ዐለው። ቅስም ስያሐት አቅሊም ጋሽ ባርካ ሃይበት ከደማት መአሰሳት ስያሐት ለወድያሁ ወራታት እግል ልጠወር ለአትሰደ መሓደረት ዲብ አቁርደት እግል ሰብ መአሰሳት ወሸቃለ ሀባ። ሀደፍላ መሓደረት ፈሀም ሰብ መአሰሳት ወሸቃለ እንደ ትወቀላ፣ እግል ቤጽሐት ወዘባይን ላለስሕብ መጃል እግል አጥፍሖት ክምሰልቱ፣ መስኡል ፈሬዕ ብሑስ መታብዐት አርዛቅ ወአትፋዝዖት አሰይደ ስምረት ገብረመድህን ሸርሐ። መስኡል ፈሬዕ መሕበር ሃይበት ክደማት መአሰሳት ስያሐት ዲብ ምዴርየት አቁርደት አሰይድ ጽገ አስራት እብ ጀህቱ፣ እብ ሰበብ ኢፈሀም ለልትረአ ነዋቅስ እንደ ትሰይሐ፣ ለሔሰ ከደማት ዶለይት ልትሀየብ ዲብ ስያሐት ሐዞቱ ውቅል ክምሰልተ ዲብ ሸሬሕ፣ ለከደማት እግል ልትሓየስ እብ ሕስር ዛይድ እግል ልትከደም እቱ ተሐሰበ። መመቅርሃይ ሽቅል ምዴርየት አቁርደት አሰይድ ክብረአብ ፍስሐጼን ወመስኡል አትፋዝዖት ወሐብረ አሰይድ ዐብደልቃድር ሕጃይ ህዬ፣ ተእሂል ወመሓደራት ዲብ አትሓያስ በቃዐት ናይለ ለልትሀየብ ከደማት ሰኒ ሰበት ቱ፣ እብ ለትወቀለ እግል ልትከደም ዲቡ ትወሰው። ዋልዴን ደረሰ አጀኒቶም እትጃህ ዲብ አጽበጦት ዶሮም እግል ለአውፉ፣ ሰብ ምህነት ወዳርሳም ዕሉም ዐቅል ምክር ሀበው። ተፋሲል እሊ ከበር ሳልሕ እድሪስ ገማ እግል ልቀድሙ ቱ። ብቆዕ ዕዉት ወበዐል መሰል ሰኔት ደረሳይ እግል ልፍሬ፣ ዕላቀት ሱላስየት እብ ዓመት እግል ትተርድ፣ ዶር ዋልዴን እግል ትደቀብ ህዬ እብ ፍንቱይ ምህም ከምቱ ሙደርሲን ወሰብ መቅደረት ዐቅል ተሐሰበው። መስኡል አድረሶት መምህር ክብረአብ መልአኬ፣ ዎሮት ደረሳይ ፈዳብ እግል ልትበህል ሐቆ ገብአ፣ ዲብ ወራታቱ ንዛም ሰኒ ላቡ፣ እብ አደብ ለትበና፣ ሕሽመት ዓዳቱ ወምጅተማዕ ለልዐቅብ፣ ክሉ ወራታቱ በርናምጅ ለመሬሕ ወእግል ብዕዳም መሰል ሰኔት ለገብእ ከምቱ እንዴ ሐበራ፣ እሊ እግል ልግባእ፣ ዋልዴን እግል አጀኒቶም ወቅት እግል ለሆቦም ወፊራሮ እግል ሊደው ዲቦም ትፋና። ዲብ እስብዳልየት ከረን ሐኪም ዐቅል አሰይድ መብራህቱ ክፍላይ እብ ጀህቱ፣ ዐቦት ዐቅል ወመሕበራይ ሽዑር ደረሳይ ዲብ ወራታት ተዕሊም ዶር ዐቢ ከምቡ እንዴ ሐበራ፣ ዋልዴን ዓፍየት ዐቅል ወሓለት እጅትማዕየት አጀኒቶም ዋጅብ እንዴ አመረው እግል ልስደዎም ከም ወጅብ አፍሀማ። ደረሳይ ትሩድ ምራድ ናይ ዐውቴ ዲብ ምህሮ እግል ለሀሌ እሉ፣ እብ መጆብ እሊ ምስዳር እግል ልንሰእ ሐቆ ገብአ፣ ፍንቲት መራዐየት ዋልዴን ምህም ከምቱ እንዴ ሐበራ፣ ዋልዴን ወመራዐየት ጌማም ለለአትናይቶ ወሽዑሮም ለራቅቦ ገብአው ምን ገብእ፣ ብቆዕ ደማነት ኖስ ላቡ ደረሳይ እግል ልፍሬ ከም ቀድር አሰይድ መብራህቱ እብ ተውሳክ አፍሀማ። ዋልዴን እብ አጀኒት ለትትነሰእ መባደረት መስኡልየት እብ ኢጃብየት እግል ልትከቦታ ወዝያድ እግል ለአትናዩቶም አንበተው ምን ገብእ፣ ሀደፍ ላበ ሐያት እግል ልንበሮ ከም ቀድሮ፣ እብ ዐክስ ለልትባእሶ ወለልትዛበጦ ገብአው ምን ገብእ፣ ለአጀኒት ደማነት ኖስ ሰበት ለሐግሎ፣ አፍካሮም ከም ልትደመር ወዲብ ድሩሶም ድዕፍ ከም ለአቴ ዲቦም ሸርሐ። ለሰብ ምህነት ዲብ ደንጎባ፣ ዋልዴን ከመ ደረሰ አጀኒቶም ዲብ ገሮቦም ዐቦት እግል ልርከቦ ለወድዉ ጅህድ ትሩድ፣ ዲብ ድሩሶምመ ወአፍካሮም ዶሮም ምህም ከምቱ እንዴ አመረው፣ ሐዞቶም እብ ለትወቀለት እግል ለአዚዶ ትፋነው። ሐምደካ ሳልሕ ገማ። መካትብ ዐመል ወመንገፎ እጅትማዕየት ምዴርያት ዐዲ ቀይሕ፣ ማይ ምኔ፣ እምነ ሐይሊ ወባጽዕ እግል ሕጉዛም ደረሰ ሰዳይት አላት ምህሮ ሀባ። ዲብ ምዴርየት ዐዲ ቀይሕ ምን ስስ ናይ መንብታይት ወምግባይት መዳርስ ለአትሌለው 128፣ ዲብ ምዴርየት ማይ ምኔ እግል 95፣ ዲብ ምዴርየት እምነ ሐይሊ እግል 81 ደረሳይ፣ ዲብ ምዴርየት ባጽዕ ህዬ ምን ሐምስ ዳሕየት 250 ለትሌለው ደረሳይ እግሎም፣ እግል መደት ሖል ለለደርሶም አላት ክምሰል ተህየበ ወካይል ኤሪና ናይለ ምዴርያት አከደው። ሀደፍ ለሰዳይት ደረሰ እብ ሰበብ መሐገዝ እቅትሳድ ምን ምህሮ እግል ኢልብጠሮ ክምሰልቱ መስኡሊንለ መካትብ ሐበረው። እምበል እሊመ ዲብ ምዴርየት እምነ ሐይሊ፣ ምስክነ ዐቅል ወዐቦት ገሮብ ለቦም 15 ደረሳይ ለትፈናተ አላት እብ ሰዳይት ክምሰል ተህየበው፣ ምን ለባካት ለበጽሐተነ ሐብሬ ተፍህም። ዲብ ምዴርየት ሐልሐል ለሀላ መአሰሳት ትጃረት እበ ገብአ ዲበን ወራታት መራቀበት ለአትረከበ ዲበን በዳይዕ እስትህላክ ባውር ዲብ ዮም 28 ሰብተምበር ነዳ። ለዐፍሽ ባስታ፣ ዜድ፣ መልመላታ፣ በስከዊት፣ ማስቲክ፣ ሳቡን፣ ክምሰልሁመ አድውየት አዳም ወንዋይ ለአከምክም ክምሰልቱ፣ መስኡል መአሰሰት ዓፍየት ለምዴርየት ነርስ ሳልሕ አቡበከር ሐበረ። መስኡል ዳሕየት መለብሶ አሰይድ እብራሂም መሐመድ ወመስኡል ዳሕየት ሐልሐል አሰይድ እስማዒል መሐመድ ዑመር እብ ጀሀቶም፣ ሰብ መአሰሳት ትጃረት አውለውየት እግል ዓፍየት ወደሐን አዳም እግል ለአባድሮ እንዴ አትፋቀደው፣ ምን እሊ ዲብ ክጡረት ዓፍየት ለካረ አሽቃል እግል ልትደገጎ ወልትጀመሎ አተንብሀው። ከበር እስትሽሃድ። ገዲም ምናድል ሜጀር ምክኤል ፍረዝጊ ጉርጃ ዲብ ዮም 29 ሰብተምበር ዲብ 66 ሰነት ዕምሩ እብ ሕማም አስተሽሀደ። ዲብ ወሬሕ ጁን ሰነት 1975 ዲብ ቅዋት ሸዐብ ተሕሪር ኤረትርያ ለፈግረ ምናድል ምክኤል፣ ዲብ መደት ግድለ ስላሕ እግል ሕርየት ዲብ ዴሽ ሐርብ ወስለለ ተንዚም፣ ሐቆ ሕርየት ህዬ ዲብ ፖሊስ ክምሰልሁመ ዲብ ከደማት ሐብስ ወተእዲብ እብ ለትፈናተ ሰልጣት መስኡልየት እግል ሸዐቡ ወወጠኑ እብ መሰባል ለከድመ ምሔርባይ ቱ። ሽሂድ ምናድል ሜጀር ምክኤል ፍረዝጊ በዐል ፈራዕ ወስስ አጀኒት ዋልድ ቱ። ዓደት ቀብሩ ህዬ ዮም 1 ኦክቶበር ሰር አምዕል ዲብ መቅበረት ምሔርበት አስመረ ገብአት። ውዛረት ድፋዕ ክፈል ዴሽ 24 እብ እስትሽሃድ መናድል ገዲም ሜጀር ምክኤል ፍረዝጊ ጉርጃ ለአትሰምዐየ ሐዘን ዲብ ሸሬሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ምን ተለፍዝዮን ደውለት ኤረትርያ አክባር ካርጅ ሐቆ እለ መዐደይት አቀብለኩም እቡ። እብ ድግማን አርሕብ ብኩም። አክባር ካርጅ ሁንጋሪ። ፖላንድ ሐርብ ለለሓርስ ዐስከርያይ ሐረካት እግል ትእዘም ምኑ ሁንጋሪ ሐዘረት። ሕኩመት ፖላንድ ሩስያ ድድ ደውለታ ወወራታት ዐስከርየት ወደ ክምሰል ህሌት ዲብ ሸኬ፣ ኔቶ ወሱክ ጨቅጥ እግል ሊዴ ዲባ ትቀስቡ ክምሰል ህሌት ርኢስ ውዘራእ ሃንጋሪ ቪክቶር ኦርባን ሸክወቱ ቅዱም ሀላ። ፖላንድ ትወዲ ለህሌት ደዓያት ሐርብ ፍንጌ ሩስያ ወኔቶ ክሉቅ ለሀላ አከይ ንየይ እትጃህ ካጢ እግል ለአጽብጡ ክምሰል ቀድር ለሐበረ ርኢስ ውዘራእ ቪክቶር ኦርባን፣ ለሰብበ መደረት ዲብ ኩለ አሮበ ክምሰል ተአከ ሐበረ። ርኢስ ውዘራእ ፖላንድ ዶናልድ ታክስ፣ ኔቶ እግል ዩክሬን ለወድያ ሰዳይት ዐስከርየት እብ ጅንሰ ምንጌ ወቅያሳ እግል ትተረድ እተ ለሐልፈያ እሌላት ክምሰል ሐዘረ ለልትዘከር ቱ። ፖላንድ ሌጠ እንዴ ኢትገብእ፣ ብዕዳት አንፋር ኔቶመ ዲብ ሩስየ ጨቅጥ እግል ሊደያ ልትጻገመ ክምሰል ጸንሐያ ናይ ቅሩብ መተቅብለት ለሐብሮ። ሐርብ ዩክሬን እብ ህድግ ሌጠ ሐል እግል ልርከብ ክምሰል ወጅብ ለተሐብር ለጸንሐት ህንጋሪ፣ እግል ዩክሬን ለትወድየ ሰዳይት ክምሰል በለሸተ ልትአመር። ሐቆ መትአንባት ሐርብ ዩክሬን፣ አምን ምፍጋር ጸሓይ አሮበ ዲብ ለትደህረት ደረጀቱ ኩሩይ ክምሰል ሀለ ተቃሪር ለአፍህም። መክተብ ድፋዕ አሜሪካ በህለት ፔንታጎን፣ ሸሪካት አስላሕ ደውለቱ ፈርያተን እግል ለዓብያ ቀራር ሓለፈ። ለመክተብ ፈርሀት ካርጅ እግል ጋብሆት ዘበናይ ጽዋር ሐርብ አግደ ህዬ ጠወሮት ንዛም ሚሳይላት እግል ልትወቀል ክምሰልቱ ወደሐ። ሰብ ሰልጠት ድፋዕ አሜሪካ እብላ ቀድየት ምስል መመቅረሐት ሸሪከት ሎክሂድ ማርቲን ለትትረከብ ዲበን ሸሪካት ብዝሓት እት አስላሕ እግል ልህደጎ እኑብታም ክምሰል ህለው ልትሐበር ሀላ። ፔንታጎን ፈርሀት ካርጅ ለቤለተን ድወል ምንመ ኢሸርሐተን፣ ቻይና ወሩስያ አግደ ፈርሀት አምን አሜሪካ ክምሰልተን ዲብ ተሐብር ጻንሐት ተ። ጠወሮት ፈርያት አስላሕ ፈርሀት እግል ጋብሆት ሌጠ እንዴ ኢገብእ፣ አሜሪካ ለትወድዩ ዝቤ አስልሐትመ ክምሰል ዘይድ እግል ልግበእ መትጻጋምመ ሸቅለ ክምሰልቱ ልትሐበር። ዝበ ወጠወሮት ጽዋር እብ ደረጀት ዐለም ለጀሬ ኢመስኩበት እዝዩደ ክምሰል ሀላ ሰብ መቅደረት ዐስከርየት ለሐብሮ ህለው። ናይ ደንጎበ ከበር ህንድ ወሩስያ። ህንድ ወሩስያ እግል መደት 15 ምዕል ለለአተላሌ ተድሪብ ሕበር ዮም ሔለል ኦክቶበር ክምሰል አንበተየ ልትሸረሕ ሀላ። ሀደፍ ናይ እሊ ዲብ ህንድ ገብእ ለሀላ ተድሪብ ዐስከርያይት መቅደረተን እግል ልጠውረ ክምሰልቱ ለልሐብረ ድወል፣ እግል ዐዶታት ብዕዳት ለሸምል ወለልሀድድ ክምሰል ኢኮንመ ተአመረያ። እሊ ናይ እርድ ወጀው ተድሪብ ምን ሰነት 2021 እንደ አንበተ ዲብ ክል ክልኤ ሰነት ገብእ ክምሰል ጸንሐ ወዲብ ልትወሰዕ መጽእ ክምሰል ሀላ፣ ቅያዳት ዴሽ ለድወል ሻርሓም ህለው። ዕላቃት ዐስከርየት ህንድ ወሩስያ ዲብ ተድሪብ ሌጠ እንዴ ኢትትሐደድ፣ እስክ ዲብ ናይ ሕበር ጠወሮት ዘበናይ አስልሐት ሐርብ ለትበጽሕ ክምሰልተ ተቃሪር ለአፍህም። ሩስያ አግዳ ዕዳገ ዝቤ አስላሕ ህንድ ክምሰልተ ለተቃሪር እብ ተውሳክ ለአበርህ። ሓይሳም ወሓይሳት ናይ እለ ሰዓት አክባር እግል አትምም አርእሱ እብ ድግማን። ዲብ ምዴርየት ምልቂ አዝረት ዲብ ሓለት ሰኔት ክምሰል ሀለ ተሐበረ። እድንያይት አምዕል መራቀበት ሕማም መህረሽ ክምሰል ዘከረት ተአመረ። ዲብ አቁርዳት እግል ሰብ መአሰሳት ሃይበት ክዳማት ስያሐት መሓደረት ተህየበት። ፖላንድ ናይ ሓዚ ሰበብ ሐረካታ እግል ትእዘም ምኑ ህንጋሪ ሐዘረት። መክተብ ድፋዕ አሜሪከ በህለት ፔንታጎን፣ ሸሪካት አስላሕ ዐዱ ፈርያተን እግል ልወቅላ ቀራር ሓለፋ። ህንድ ወሩስያ ተድሪብ ሕበር አንበተያ። ከሐይሳም ወሐይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።